ແລະນີ້ຄື Huka Falls. ທີ່ນີ້ຄືແຫຼ່ງທ່ອງທ່ຽວຍອດນິຍົມຂອງປະເທດນິວຊີແລນ ແລະເປັນຈຸດສຳຄັນທີ່ນັກທ່ອງທ່ຽວມັກຈະມາພັກລົດທີ່ນີ້. ນ້ຳໂຄດຟ້າໃສມາກ ແຕ່ມັນຊ່ຽວມາກ ອັນຕະລາຍແນ່ໆ ຕົງນີ້. ນ້ຳໂຄດແຮງ. ສ່ວນຕົງນີ້ໜ້າຈະເປັນນ້ຳຕົກ. ພວກແຊມເຂົາກຳລັງຖ່າຍຮູບຢູ່. ແຊມນີ້ເປັນໂປຣເຟສຊັນນອລເລີຍນະ ດ້ານການຖ່າຍຮູບ. ວ້າວ ໂຄດສວຍ.